ມາ ຫາມາໄດ້ກະຊິລາບຊິກ້ອຍແລ້ວຈ້າພີ່ນ້ອງມື້ນີ້. ໂຕນີ້ປ້າບົວຊິກ້ອຍດິບ ອັນນີ້ຊິກ້ອຍສຸກຈ້າພີ່ນ້ອງມື້ນີ້. ເຮັດສອງແບບຈ້າ ຊ້ອນ 2 ບາດໄດ້ຕັ້ງບັກຫຼາຍໆມື້ນີ້ພີ່ນ້ອງ. ທຳຄວາມສະອາດແລ້ວຮຽບຮ້ອຍ ຕຽມກ້ອຍແລ້ວຈ້າ. ມາ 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 ມາຈ້າ. ຕຽມກ້ອຍພີ່ນ້ອງ. ສະບາຍດີອີກລອບເດີຈ້າພີ່ນ້ອງຈ້າ. ສະບາຍດີລອບບ່າຍຈ້າ ບ່າຍແລ້ວຈ້າ. ສະບາຍດີເບິດສູ່ຜູ້ສູ່ຄົນຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ຳບົວຄືເກົ່າຄືເດີມ. ມາພີ່ນ້ອງມາ ນີ້ໝາກກອກທີ່ປ້າບົວໄປເກັບມານີ້. ຖ້າເບິ່ງເດີ ຊິໃຫ້ເບິ່ງເນື້ອເພິ່ນ. ປ້າບົວໄປໝົ້ນຈົນຫົວຫຍຸ້ງຫົວຍອງ ໝົ້ນເອົາໃນນ້ຳ ເຫຼືອງົວກິນໃນເນື້ອເພິ່ນ. ໄວ້ ໂຊເພິ່ນເປັນແນວນີ້. ອຽວ ບໍ່ ມັນຊ້ຳເດ້ ມັນຕົກລົງມາເນາະພີ່ນ້ອງ. ແຕ່ວ່າເນື້ອເພິ່ນຊິຫຼາຍ ເພິ່ນຊິບໍ່ຝາດເດີ ຊິບໍ່ມີລົດຝາດເລີຍ ໝາກກອກຕົ້ນນີ້ ຫອມຫວານ. ເບິ່ງໃນເນື້ອເພິ່ນນະ ພໍໃສ່ສອງໜ່ວຍກ່ອນ ພໍກ່ອນເນາະ ເຊີນເນາະ. ມື້ນີ້ເອົາສາວລອຍມາກິນນຳຈ້າມື້ນີ້ ໂຊຈວກໆ ສູ່ນະສາວລອຍກິນ. ປຸງລົດແລ້ວໃດ ປຸງລົດແລ້ວຊິກ້ອຍແລ້ວໃດພີ່ນ້ອງ. ຕຳ ເອົາແບບຕຳຈົກໆເອົາ ແບບຍົວະ ຈັ່ງເຂົ້າເນື້ອເຂົ້າໜັງກັນເນາະພີ່ນ້ອງ. ຍົວະໆເພິ່ນແດ່ຈັກໜ່ອຍ. ນີ້ ເກັ່ງຈັງເລີຍ ເກັ່ງຈັງເລີຍ ຖາມຕິເຈົ້າ. ຫື? ກິນຫຍັງຫັ້ນນະ? ເກັ່ງຈັງເລີຍ ເກັ່ງຈັງເລີຍ. ໃສ່ເຂົ້າຂົ້ວຊິເຍີະໆໜ່ອຍພີ່ນ້ອງ. ຊູລົດນິດໜຶ່ງພໍ. ເກັ່ງຈັງເລີຍ ຕົບມື ຕົບມື. ນ້ຳຕານນິດໜຶ່ງ. ເຫັນບ່ວງເຫັນຈອງຂ້ອຍບໍ່ ເຮົາຈັບ ເອົາບ່ວງເອົາຈອງມາແດ່ ຈັບ ຈັບ. ໂອ້ຍ ບໍ່ແມ່ນໃສ່ໝີ່ແມ່ລູກ. ຫຍັງເດ້? ໝູ ລົດໝູຜ່ານໜ້າບ້ານຜົມ. ໂຄເລ ໂຄເລເພິ່ນເຂົ້າກັນກ່ອນຈັ່ງໃສ່ຫອມພີ່ນ້ອງ ເພາະວ່າຢາກໃຫ້ເພິ່ນລະອຽດແດ່ໜ້ອຍໜຶ່ງ. ມາ ໂອ້ຍ ຫອມມະກອກຂຶ້ນມາເຕະດັງຫ້ວຍໆເລີຍຈ້າ. ຊິເຮັດ ອັນນີ້ເຮັດແບບດິບ ອັນນີ້ເຮັດແບບສຸກພີ່ນ້ອງ ໃສ່ໝໍ້ ເຮັດສອງແບບຈ້າ ພີ່ນ້ອງຈ້າ. ມາເດີ ກ້ອຍກຸ້ງໃສ່ມະກອກແຊບໆນຳກັນເດີຈ້າ. ອີກແລ້ວ ເປັນອີກວັນທີ່ປ້າບົວກິນກ້ອຍກຸ້ງ. ຈະແມ່ນວ່າແຊບຫວານນີ້. ໃສ່ລົງໄປ ຜັກເຍີະໆ ຫອມລາບຫອມກ້ອຍໃສ່ລົງໄປນີ້. ທາງໃນບ້ານເຮົາບໍ່ໄດ້ເປັດຈັກໂຕ. ໃສ່ຫອມລາບລົງໄປ. ອັນນີ້ຫອມຫວຽດພີ່ນ້ອງ ບໍ່ແມ່ນຫອມລາວ ແລ້ວກໍບໍ່ແມ່ນຫອມມັນລາບອັນນັ້ນເດ້ ເປັນຫອມຫວຽດ. ປ້າບົວລອງຊື້ມາກິນເບິ່ງເນາະ ພີ່ນ້ອງເຄີຍເຫັນບໍ່? ໃບເພິ່ນຊິເປັນຂົນໆ ກິ່ນເພິ່ນກໍຊິອອກຫອມອີກແບບໜຶ່ງ. ເປັນຫອມຫວຽດເດີພີ່ນ້ອງ ອັນນີ້ເດີ ບໍ່ແມ່ນຫອມເສີມມັນ ບໍ່ແມ່ນຫອມເສີມສະລະແໜ່ ອັນນັ້ນໃດ ເປັນຫອມມາຈາກເມືອງຫວຽດ ເພິ່ນວ່າ ເພິ່ນປູກມາຂາຍ. ປ້າບົວກໍເລີຍລອງເອົາມາຊິມເບິ່ງ. ນີ້ ໃບເພິ່ນຊິອອກມີຂົນໆຈັກໜ່ອຍ ຫອມກໍຫອມໄປອີກແບບໜຶ່ງ ຈັກຊິບອກວ່າແນວໃດ ຫອມຕະຫງິດຕະຫງິດຈັ່ງໃດບໍ່ຮູ້ ຫອມອອກເຢັນໆ ຫອມຄ້າຍໆສະໝຸນໄພ. ຫອມອັນຄ້າຍໆໃບຫູເສືອຫັ້ນນະເນາະ. ຄິດອອກລະ ຫອມປະມານນັ້ນແຫຼະພີ່ນ້ອງ. ນີ້ ຍົວະໃຫ້ເພິ່ນອັນເຂົ້າເນື້ອເຂົ້າໜັງແດ່ຈັກໜ່ອຍ. ບໍ່ເຮັດເຜັດປານໃດເດີເຊີນ ກິນໝາກ ກິນລູກໂດດເອົາເນາະ. ຊີມພີ່ນ້ອງ ຊີມ ຊີມ ເອົາຫອມລາບມາຊີມ. ແຊບເລີຍຈ້າ. ຄືກ້ອຍສຸກບາດນີ້. ໂອເຄຈ້າພີ່ນ້ອງ ດຽວໄປກິນເຂົ້ານຳກັນຈ້າ. ເສັດແລ້ວ ກ້ອຍກຸ້ງໃສ່ບັກກອກເຂົ້າບົວພີ່ນ້ອງ ແຊບໆນຳກັນຈ້າ. ມາຈ້າ ມາ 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 ເບິ່ງແດ່ພຸ້ນ ກຸ້ງກະໂຕໃສໆ ພີ່ນ້ອງເອີຍ ສຸດຍອດ ສຸດຍອດ ແຊບຈ້າ ແຊບ. ນີ້ ໂອ້ຍ ແຊບໆ ພີ່ນ້ອງ ແຊບໆ ແບບຂົ້ວ ແບບສຸກ ແບບດິບຈ້າ. ມາຈ້າ ຈ້າພີ່ນ້ອງ ຫິວ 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 ບໍ່ເວົ້າພ່ຳທຳເພງແລ້ວຈ້າ ໃສ່ກັນບຶມບຳ. ໂອ້ຍ ຂາກ້ອງພໍ່ບົວເດ້. ກິນເຂົ້າເດີ ເອົາແຕ່ສາວລອຍມາກິນນຳເດີມື້ນີ້ພີ່ນ້ອງ. ມາຈ້າ ແມ່ 5 ບາດຈັກພັນແມ່? 4000 4000 5 ບາດ 4000 ໄລ່ເອົາຕາມນັ້ນໂລດລູກ. ປ້າບົວກະຫິວເຂົ້າພີ່ນ້ອງ ມາ ມາຈ້າ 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 ມາເດີ ມາເດີ ຜູ້ທາງໜ້າກະເດີ ກິນເຂົ້ານຳກັນເດີ. ໂອ້ ເຂົ້າໃໝ່ບໍ່ນີ້? ໂອ້ ເຂົ້າໃໝ່ກັບເຂົ້າເກົ່າຄົນລະສີກັນເດີ. ມັນເຜັດ ຢູ່ນະ ເອື້ອຍຍັງກິນເຂົ້າເກົ່າຢູ່ໃດ໋. ເບິດເລີຍເດ້. ມາຈຸນະ ກິນເຂົ້າມາ. ແຊບ. ກິນກ້ວຍເບິດປະມານໜຶ່ງ. ລາບໝາກກ້ວຍລຸງພອນບໍ່? ຮະ? ເອີເອີຍ ເອີເອີຍ ໂອ້ຍ ອັນນີ້ ລູກກໍມີນີ້. ເພິ່ນຊື້ຂີ້ໂພ້ໃຫ້ເບິ່ງແນວກິນ. ແມ່ ເງິນກີບບໍ່ມີບໍ່ແມ່? ຕອນເທົ່າໃດລູກ? 16 ໃບ 50 ພັນ. ຮະ? ໃບ 50 ພັນ. ນະ ເຫັນບໍ່ ມັນຍາກກັນໂລດໄດ໋ ຍັງວ່ານີ້. 50 ພັນກໍໄດ້ຈັກບາດ? 50 ພັນເນາະ. ດຽວເດີ ແມ່ຊິໄລ່ໄປ 50 ພັນໃຫ້. ອີໂລ ອີໂລ ຈະປ່ອງ 2000 4000 ບໍ່? 4000 ກໍ 16 ຂອງເຈົ້າ 12 ໃສ່ສີ່ ບໍ່ຮອດ 20 ພັນ ສ່ຳນີ້ກໍໄດ້. ບໍ່ແມ່ນຈັກບາດເລີຍ. ໄລ່ 67 ບໍ່? ດຽວນີ້ນະ 67 ບໍ່? ໄລ່ 67 ເອົາໄລ່ໃຫ້ສູງໆໄວ້ໂລດ ໄລ່ເພິ່ນ ໄລ່ໃຫ້ 67 ພັນ. ເອົາໃຫ້ລາວ 100 ກ່ອນ. 67 ກະ ໃບ 50 ພັນ ມັນບໍ່ຮອດເດ້ ຮ້ອຍ ສາມ ຊາວ ສາມ 30 ຄືບໍ່ວ່າເຂົາ. ໂອ້ຍ ກັນໄລ່ນັ້ນນີ້ລະ ປຶກ ຕຶບ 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 ໂລດຫົວນະ. ເທົ່າໃດເດ້? 33 ພັນລູກ. ຮະ? ໄລ່ໃຫ້ລາວ 33 ພັນນັ້ນ 50 ບາດ 50 ພັນນະ 33. ທອນເປັນເງິນບາດໃຫ້ລາວນັ້ນນະ ເຈົ້າເງິນກີບ ມັນຊິທອນເງິນບາດໃຫ້ບັດນີ້ນະ. ບໍ່ແມ່ນເງິນທອນ. ງຽບ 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 ຂ້ອຍຊິຄິດກ່ອນ. 50 ບາດ. ມີແຕ່ໃບ 50 ຄືກັນ. ໃບ 10 ພັນຫຍັງກໍບໍ່ມີບໍ່? ໂອ້ຍເນາະ ຈ່າຍກັບຊື້ກັບຕານ. ຕີເປັນເງິນບາດ ແລ້ວກໍຈັ່ງທອນເງິນບາດ. ມັນກໍໄລ່ໃຫ້ເອື້ອຍ ໄລ່ເອື້ອຍ ໄລ່ດ້ວຍນະ ເອົາເງິນບາດໂລດ. ມັນຈະບອກຊື່ໆບໍ່ໄດ້ ເທື່ອເນາະ. ເວົ້າເງິນບາດ ເອື້ອຍແຮງກໍມຶນຕຶບໂລດໄດ໋. 60 ກວ່າ 70 ແຫຼະ 50 ພັນ. ແຕ້ມມັນຖະໜັດ. ມັນກໍໄດ້ມາກິນກັນນະ. ພີ່ນ້ອງເອີຍ ປ້າບົວນີ້ ບັດຊິປຶກໆ ເອົາບາດດຽວເລີຍ ພີ່ນ້ອງເອີຍ. ເຂົາມັນເງິນກີບ ເງິນບາດ ມັນເປັນເງິນບາດ. ຄັນໄລ່ກໍໄດ້ເປັນຮ້ອຍໂລດ. ເພິ່ນບໍ່ຂາຍເປັດລວມ ຫຼາຍໆ ປານໃດ ຈັກໂລ ຮູ້ຈັກ ເງິນເດ້ ເງິນ 4 ລ້ານປາຍ. ຈັກໂລ ບໍ່ຈັກ. ສອນ ກໍມີແຕ່ຜູ້ໄລ່ບໍ່ເປັນ. ເງິນນະ 4 ລ້ານປາຍ. ເອົາເດີ ໂລລະ 50 ພັນ. ໂທຖາມເຂົາເດີ ໂທຖາມນາງຕາເຂົາເດີ ແມ່ນໆ ເອົາມາ. ຢູ່ໜ້າໄດ້ອີ່ຫຍັງ? ແລ້ວອີ່ກໍບໍ່ລັບອີກບາດ. ໂອ້ຍ ເງິນບໍ່ມີກໍໄດ້ຍາກ ກໍບໍ່. ເຮົາໄລ່ບໍ່ເປັນ ເຈົ້າກໍໄລ່ຕິ ເຈົ້າບໍ່ໄລ່ເປັນ ເຮົາໄລ່ບໍ່ເປັນ. 50,000 ນະຈັກບາດ? 50,000 ນະຈັກບາດ? 50,000 ກະອັນ 80 ບໍ່? ໂອເຄ ໂອເຄ ຂອບໃຈ. 80 ກໍລົບອອກ ບາດນີ້ຄ່າແຕ່ວ່າຊື້ລາຍປ່ອງ 15 15 ນະ. ຄ່າລາວຊື້ເບິດເທົ່າໃດ? 20 ບາດ. ຊື້ເບິດ 20 ບາດ. ເອີ ໃຫ້ລາວ 60 ບາດ. ເອີ ໃຫ້ລາວ 60 ບາດ. ໂອ້ຍ ຢູ່ໃນນີ້ 50 ບາດ ພີ່ນ້ອງເອີຍ 60 ບາດ. 80. ເປັນຄົນລາວແຕ່ບໍ່ຈັກເງິນກີບ ພີ່ນ້ອງ ຍອມຮັບວ່າໂງ່ແຮງເດີ. ໂອ້ ໃຜໄດ້ກິນກ້ວຍບໍ່ຟັງ. ເປັນຫຍັງຈັ່ງວ່າບໍ່ຈັກເງິນກີບ? ໂອ້ຍ ບໍ່ຄ່ອຍມີໃຜເອົາມາຊື້ເລີຍ ພີ່ນ້ອງເອີຍ. ເຂົາເລີຍມາເຕີ ເດີ 500 ແລ້ວໄລ່ກັນ ຈ່າຍກັນ ເງິນນະມັນ ຄ່າເງິນນະມັນບໍ່ຄົງທີ່. ເປັນຫຍັງຈັ່ງວ່າປ້າບົວບໍ່ຈັກ? ຄ່າເງິນມັນບໍ່ຄົງທີ່ ມັນແລ່ນຂຶ້ນແລ່ນລົງຢູ່ນັ້ນນີ້. ຂໍເງິນດອນໄປເລີຍຊັ້ນນະ. ແຮງໜັກເຈົ້າເງິນດອນນະ. ບໍ່ໄດ້ໜັກເງິນດອນ ບໍ່ໄດ້ໜັກເດີ. ມັນບໍ່ມີແຫຼະ ມັນໜັກຕົວບໍ່ມີ. ໄດ້ມັນຢູ່ເນາະ ບາດແຮງກໍໜັກເງິນດອນ. ເງິນລາວເຮົາມື້ໜຶ່ງເປັນອັນໜຶ່ງເນາະ. ມັນຂຶ້ນມັນລົງ. ນີ້ແຈ່ວ ແຈ່ວບັກເລັ່ນ ແຈ່ວບັກກອກ. ມັນຢູ່ແຄ່ຢູ່ທະນາຄານ ມັນກໍນະ ປ່ອຍໄວ້ ປ່ອຍໄປແລ້ວ ໄປລະ ລາຍເຮົາມັນເປັນອະໄລ ເຮັດຕາມທະນາຄານ. ໃຫ້ປ້າກິນນ້ຳແດ່ຈູນາ ໄດ້ກິນໄຂ່ KFC ບໍ່ໄດ້ໄລ່ນຳ ບໍ່ໄດ້ກິນ FC ເດດທະນາຄານຢູ່ ບໍ່ໄດ້ນຳເດດອັນນີ້ ຮ້ານຂາຍ ບໍ່ໃຫ້ມັນກິນ ມັນຝຣັ່ງທອດ. ເອີ ເອົາ ມາເງິນຄັກແທ້ ຈູນາ ມັນຢາກໄປດຽວເລີຍເດ້. ອັນນີ້ມັນຫຶນບໍ່? ນັ້ນນະເດ້ ເລື່ອງມັນທົນນະເດ້ ມັນຢາກໄດ້ນະ. ຊິເປັນເດັກຍິງຫຼືຊິເປັນເດັກຊາຍ? ຊາຍແລ້ວ ມັນກໍກະວ້າວກະວ້າວໃສ່ເຮົາ. ເອີ ໝົດແລ້ວກ້ວຍນະ ບໍ່ ເປັນເດັກຍິງ ເປັນຜູ້ຊາຍ ເປັນເບິ່ງ. ໂອ້ຍ ກິນຫຼາຍຄົນແຊບພີ່ນ້ອງເອີຍ. ນັ້ນ ພໍແລ້ວ ຜູ້ຊາຍອູ້ເພິ່ນເລີຍ ຫົວໄຫ້ຫົວແຫ້ ແຊບໄປແລ້ວ. ເອີຍ ກັບຜູ້ຍິງບໍ່ຄ່ອຍມັກປານໃດເດ້. ເອີ ພໍແລ້ວ ພໍ ຄັນເລີຍກິນກຸ້ງ ມັນກິນຊື່ໆ. ໂອ້ຍ ໄປຫຼິ້ນໄປ ຊະນະ ໄປຫຼິ້ນໄປ. ໄປ ໄປຫຼິ້ນນຳລຸງກ່ອນເດີ. ໄປ ໄປ ມາເດີ ໄປເດີ. ໄປ ເອີ ເອີ ໄປຫຼິ້ນ ເອົາຫຼານກ່ອນ ໃຫ້ແມ່ມັນກິນເຂົ້າ. ເອີ ຫູຍິ້ມ ໄປເລີຍ ບໍ່ກິນບໍ່ບີ ບໍ່ກິນດອກ. ໄປ ມັນຊິຕົກໄປນຳເບິ່ງ. ມາ ໄປຫຼິ້ນໄປ. ແລ້ວແຫຼະ ນ້ອງບີນ້ອງບອຍ ແນວນີ້ຊິກິນນຳນະ. ໄປ ເອົາລູກ. ເອີ ນ້ຳລາຍຈະເຫີຍຢູ່ໂຈະ ມາ ມາ ມາຫາລຸງ. ເອົາມັນຂຶ້ນມາ ໂອ້ ໄດ້ແວ່ນຕາ. ໄດ້ແລ້ວ ເມືອຫາຕັດຄາບອນ 20 ບາດ ພໍດີຄ່າບັດເງິນ 15 ບາດວານ. ແລ້ວກູແຊກໄປວ່າ ເອີ ກູຂີ້ຄ້ານ ເຂົາຢາກເຕະໂລດບໍ່? ຈຶ່ງຈຶ່ງບໍ່ໄດ້ ເອົາຈັກຄົນນະ. ເອີ ໃຄຢູ່ມັນດູເອົາ ໄອ້ທີ່ນີ້ກໍ ໃຄດູເອົາ ໄປນອນກໍບໍ່ນອນ. ກໍຢູ່ນຳກັນເນາະ. ເພິ່ນກໍອ້ອມ ເພິ່ນກໍ ເພິ່ນຢູ່ຕົງນັ້ນ ໂອ້ ເຄິ່ງໆ ໜັກມາກ ບໍ່ນອນ ເພິ່ນກໍລີບລົງມາ ເພິ່ນ ມາແລ້ວມັນນະ ໂອ້ ເພິ່ນວ່າໃນອົກ ເອິກມັນກໍຫຼັບ ຢູ່ໃນເອິກມັນ. ເຮັດຫຍັງບັດນີ້ ເຮັດຫຍັງບັດນີ້ ລົງແລ້ວ ເຮັດຫຍັງບັດນີ້. ໄປຫາເຮັດອັນແນວໃໝ່ ກິນເຂົ້າເວີຍ ກິນເຂົ້າເວີຍ ໄດ້ແລ້ວບັດນີ້. ຈົກເຂົ້າໜຽວກິນເອງຈ້າ. ຫຼານກໍຫຼານຜີດາ ນອນກໍບໍ່ນອນ ບໍ່. ຂ້ອຍນອນເປນະ ຊັກດິນຊັກ ຊັກຕາຍ ເຂົາເຈົ້າວ່າ ປ້າ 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 ກໍຢູ່ໃນເປນີ້ນຳເຂົານີ້ ເປອັນດຽວກັນນີ້. ມຶງມີມັນນະ ໂອ້ຍ ພໍແຮງກັນ ບໍ່ໄຫວແລ້ວດຽວນີ້. ເລື່ອງນັ້ນແມ່ນ ແມ່ເລົ່ານ້ອຍຄືນະ. ໃສ່ເຫຢືອກໂລດລູກ. ແຕ່ວ່າຈະໄປກິນກ້ອຍກຸ້ງນຳເຂົາເຈົ້ານະ ບໍ່ກິນເດ້ລູກ ບໍ່ກິນ ບໍ່ກິນ. ກິນບໍ່ໄດ້ເດີ. ໄດ້ບໍ່? ກິນໄດ້ເດີ. ບໍ່ເບິດລະ. ໃຜນັ້ນລະ ລູກບັກຈ້ອຍ ໃຜຜູ້ຊາຍ ຜູ້ຍິງ ຜູ້ຍິງເຮັດເປັນຜູ້ຊາຍ ຈະເປັນຫຍັງເຈນນະ ເປັນນຳຜູ້ສາວມ່ວນໆເນາະ ວ່າມັນນະ. ກັດກັນເນາະ. ຄືວ່າບໍ່ເຫັນຈ້ອຍ ຈັ່ງນັ້ນຫຍັງແບບນັ້ນ ມາເຮັດຫຍັງ? ໄປເຮັດຫຍັງ? ເຮັດງານແລ້ວມັນຂຶ້ນມາ ຂ້າງຍັງໄປໃນລົມ. ກໍຄືມາ ສ້າງຮ້ານສ້າງລົມນະ. ໃຫ້ເຂົາຂຶ້ນໂຄມເນາະ ເຂົາເວົ້າ ມັນບໍ່ກິນ ມັນເຮັດຮ້ານຂາຍເຫຼັກ ຮ້ານເຮັດເຫຼັກ. ບໍ່ຈິງ ຈິງ ບາດໜຶ່ງ ຂົນສົ່ງນີ້ ເອົາກັນນີ້ ບໍ່ ນີ້ນະ ນີ້ບ້ານໜອງໄຫຼ ບ້ານໝູ່ເຂົາແຈມຫັ້ນແຫຼະ. ຊາຍເດ້ ມັນເປັນຕຸກໆຢູ່ນະ ມັນກໍເມຍບ້ານຫຍັງ ບ້ານນາໂມງ ບ້ານສີສະຫວ່າງ. ຫິວເລີຍ ຫິວເລີຍ ແຮງຄັກ ຍ່າງກິນ ເອົາ ມາເຮັດແມ່ ໂອ້ຍ ເອົາ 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 ດຽວມີງານ ໄປ ໄປເບິ່ງໄກ່ປະ ເຮັດງານບໍ່? ໄປລູກ ໄປເບິ່ງໄກ່ປະ. ໂອ້ຍ ຊິກິນງານ ໂອ້ຍ ຊິກິນງານ ໂອ້ຍ. ນີ້ກໍ ບໍ່ໄດ້ຂາຍດອກ. ຄັນເອົາຂາຍໂລດຂາຍ ເອົາ ໄປແລ້ວ ໄປແລ້ວ. ອຳລາພາຈາກຈ້າພີ່ນ້ອງ ພໍ່ ພໍ່ບົວ ຄລິບໜ້າຈ້າພີ່ນ້ອງ. ຈັກໄດ້ບໍ່? ລາແລ້ວຈ້າ. ສະຫວັດດີຄ່ະ. ສະຫວັດດີຄ່ະ. ນິງ ຕອບໃຫ້ເອື້ອຍແດ່ນະ ປຸ້ມ ສະຫວັດດີພີ່ນ້ອງ. ຢູ່ບໍ່?